ທ່ານຜູ້ຊົມ ກຸ່ມຢູທູບເບີລາວຕ້ອງມືໄມ້ສັ່ນ ແລະ ຂາອ່ອນເລີຍເນາະ. ຫຼັງຈາກທີ່ໂດນເຈົ້າໜ້າທີ່ເພິ່ນຂໍຕວດສອບບັດປະຈຳໂຕ ທ່ານຜູ້ຊົມເອີຍເນາະ. ໂອ້ໂຫ ໜ້າຊີດໜ້າຈືດໄປຕາມໆກັນ ທ່ານຜູ້ຊົມ ຕົກໃຈ. ສະບາຍດີ ຫຼືວ່າສະຫວັດດີເບິດສູ່ຜູ້ສູ່ຄົນ ຢູ່ກັບຜົມ ກິດ 07 ທ່ານຜູ້ຊົມເນາະ. ການທີ່ຖ່າຍຄລິບຖ່າຍຫຍັງນີ້ກໍຕ້ອງລະມັດລະວັງ ຢ່າສູ່ໄປເປັນກຸ່ມເປັນກ້ອນເດີ ໄປຖ່າຍຄລິບຖ່າຍຫຍັງນີ້ເນາະ ເພາະວ່າເພິ່ນອາດຊິສົງໄສກໍໄດ້ວ່າກຸ່ມຕ່າງຊາດນີ້ມາເຮັດອີ່ຫຍັງ ເພິ່ນອາດຊິເຂົ້າໄປຕວດສອບກໍໄດ້. ບາງຄົນໄປຖ່າຍກະອາດຊິໂບກເວກໂວຍວາຍ ບາງຄົນກະອາດຊິຖ່າຍແບບສະຫງ່ຽມຈຽມຕົວກະມີເນາະ ບາງຄົນນະ ສຳລັບບາງຄົນ. ລ່າສຸດນີ້ທ່ານຜູ້ຊົມ ເຫັນຄລິບໜຶ່ງເນາະ ຄລິບແບບວ່າກຸ່ມຢູທູບເບີລາວນີ້ແຫຼະ ນັ້ນກໍຄືກຸ່ມບ່າວນ້ອຍປາກເຊເນາະ. ຂໍອະນຸຍາດເຈົ້າຂອງຄລິບເພິ່ນເດີ. ອັນນີ້ກໍຊິຝາກເຖິງຢູທູບເບີລາວ ການຊິຖ່າຍຄລິບຖ່າຍຫຍັງກໍລະມັດລະວັງ ຢ່າຊິໄປຖ່າຍມົ້ວ. ໜ້າຊິມີ ລປພ ແຫຼະ ເພິ່ນແຈ້ງມາວ່າມີກຸ່ມແບບວ່າກໍ່ກຸ່ມກໍ່ກ້ອນມັນນີ້ ເພິ່ນອາດຊິສົງໄສວ່າເຈດຕະນາຄືອີ່ຫຍັງນະທ່ານຜູ້ຊົມເນາະ. ໂດຍສະເພາະຢູທູບເບີລາວຄົນໜຶ່ງທີ່ວ່ານ້ອງໃໝ່ນະ ມາກັບບ່າວນ້ອຍປາກເຊ ຂາອ່ອນເລີຍທ່ານຜູ້ຊົມ ເຮັດຫຍັງບໍ່ຖືກ ເພາະວ່າເຈີຕຳຫຼວດຄັ້ງແລກ ມາທ່ຽວປະເທດໄທ ແຕ່ເພິ່ນກໍເອີ້ນຕວດສອບບັດນະ ຖາມວ່າມີບັດປະຊາຊົນບໍ່ ມີເຈດຕະນາອີ່ຫຍັງບໍ່ ຄືມາຢູ່ນີ້ ເຂົາມາຖາມມານີ້ທ່ານຜູ້ຊົມ. ເພິ່ນກໍບໍ່ມີຫຍັງດອກ ເພິ່ນກໍແຄ່ແນະນຳວ່າຈັ່ງຊັ້ນຈັ່ງຊີ້ ຈັ່ງຊີ້ຈັ່ງຊັ້ນ ແຕ່ເພິ່ນກໍໄປແຄ່ນີ້ແຫຼະ. ແຕ່ພວກຢູທູບເບີລາວຕົກໃຈທ່ານຜູ້ຊົມເນາະ. ເອົາທ່ານຜູ້ຊົມ ແລ້ວຊິເອົາຄລິບໃຫ້ເບິ່ງ ວິນາທີທີ່ວ່າເຈົ້າໜ້າທີ່ເພິ່ນເຂົ້າມາຕວດສອບເນາະ. ຫຼັງຈາກທີ່ມີ ລປພ ແຈ້ງມາ ເພິ່ນກໍເລີຍເຂົ້າມາຕວດສອບວ່າກຸ່ມນີ້ເຂົາມາເຮັດອີ່ຫຍັງ ເປັນຄົນສັນຊາດໃດຫັ້ນນະ. ເພິ່ນກໍເລີຍເຂົ້າມາຖາມວ່າມີເຈດຕະນາອີ່ຫຍັງ. ທ່ານຜູ້ຊົມເບິ່ງນຳກັນ. ຂໍອະນຸຍາດເຈົ້າຂອງຄລິບເພິ່ນເດີເນາະ ບ່າວນ້ອຍປາກເຊ ຂໍອະນຸຍາດເຈົ້າຂອງຄລິບເພິ່ນແດ່ ບໍ່ມີເຈດຕະນາຫຍັງ ແຄ່ຢາກເຕືອນຢູທູບເບີລາວ ຊິໄປຖ່າຍຄລິບໝ່ອງໃດກໍແລ້ວແຕ່ ຫ້າມໂບກເວກໂວຍວາຍ. ອັນນີ້ລາວບໍ່ໄດ້ເຮັດຜິດຫຍັງດອກ ແຕ່ວ່າເພິ່ນກໍແຄ່ຕວດສອບຕາມໜ້າທີ່ຂອງເພິ່ນເນາະ. ອັນໃດທີ່ເພິ່ນຄິດວ່າຜິດປົກກະຕິ ເພິ່ນກໍຕ້ອງຕວດສອບ. ອັນນີ້ເຂົ້າໃຈທ່ານຜູ້ຊົມ ບໍ່ໄດ້ວ່າໃຫ້ໃຜດອກເນາະ. ຕວດ ຊ່ອງເລີຍ ຊ່ອງຫຍັງ? ບ່າວນ້ອມ ບ່າວນ້ອມ ບ່າວນ້ອມ. ນີ້ເຈົ້າໜ້າທີ່ມາຕວດເນາະ ກໍຕ້ອງທຳໃຫ້ຖືກຕ້ອງ ມາປະເທດໄທ. ນີ້ກໍ ຜົມກໍສຶກສາມາລະຍາດຂອງຄົນໄທດ້ວຍ ເຫັນ ເຮົາໄປໄຫນກໍໄດ້ ແຕ່ວ່າ ຄັບ ຕ້ອງພົກເອກະສານ ຄັບຜົມ ອັນນີ້ປະຊາສຳພັນໄປເລີຍນະ ຄັບຜົມ ເວລາເຮົາອອກມາຂ້າງນອກເນີ້ຍ ຄັບ ເຮົາແຈ້ງທີ່ຢູ່ທີ່ພັກຮຽບຮ້ອຍປຸບ ເອກະສານປະຈຳຕົວຕ້ອງພົກ ຄັບຜົມ ວີຊາ ຄັບ ວີຊາ ຖ້າໃຄກົວຫາຍ ຖ່າຍຮູບໄວ້ ຖ່າຍຮູບໄວ້ເນາະ ຕ້ອງຖ່າຍຮູບໄວ້ກໍໄດ້ ໃຊ່ ຄັບຜົມ ຖ່າຍຮູບໄວ້ ແລ້ວກໍຖ່າຍຕາປະທັບ ຄັບ ຕາຈ້ຳທີ່ເຮົາໄປຈ້ຳຕອນເຂົ້າມາ ຄັບຜົມ ຈ້ຳຢູ່ໄດ້ເຖິງວັນໄຫນ ຄັບ ຖ່າຍຮູບໄວ້ ໃຫ້ເລກພາສປອດ ຄັບຜົມ ຕົງກັນ ຄັບ ກັບໜ້າພາສປອດເຮົາ ຄັບ ປຸບ ເຮົາເອົາພາສປອດເກັບໄວ້ທີ່ຫ້ອງກໍໄດ້ ຄັບຜົມ ແຕ່ວ່າພໍເຈົ້າໜ້າທີ່ຮຽກຕວດເນີ້ຍ ກໍໂຊ ຕ້ອງສະແດງ ອໍ ສະແດງ ຄືໄມ່ພົກກໍໄດ້ ແຕ່ຕ້ອງມີສະແດງ ອໍ ສະແດງໄດ້ ໃຊ່ ຄັບ ຕ້ອງມີໃຫ້ສະແດງ ອັນນີ້ມາວັນແລກເລີຍນະ ເຫລອ? ເພິ່ງມາວັນແລກເລີຍ ມາຖ່າຍແລ້ວ ມາຖ່າຍຄລິບ ໂອ້ ໂຊກດີນະ ໂຊກດີນະທີ່ເຈີພີ່ເຂົາ ພີ່ເຂົາແນະນຳເລີຍເນາະ ຄືຈັງຫວະດີ ບາງຄົນເຮົາມາ ອາດຈະມາດູທີ່ທຳງານກ່ອນ ຄັບຜົມ ຍັງໄມ່ໄດ້ ຍັງໄມ່ໄດ້ງານ ທຳງານເນີ້ຍ ຄັບ ເໝືອນເຮົາສົ່ງເອກະສານໃຫ້ນາຍຈ້າງໄປແລ້ວໃຊ່ໄໝ? ຄັບຜົມ ເຮົາກໍມາດູ ເຮົາຈະໄປໄຫນຍັງໄງ ສຶກສາການເດີນທາງ ຄັບ ປຸບ ພໍເຮົາໄດ້ເອກະສານທຳງານຖືກຕ້ອງແລ້ວເນີ້ຍ ຄັບຜົມ ເຮົາຄ່ອຍມາທຳ ຄັບ ນີ້ເນາະ ຄືມາໄດ້ ທ່ຽວໄດ້ ທຳງານຕ້ອງມີໃບອະນຸຍາດ ຄັບຜົມ ແຕ່ກໍລະນີແບບນີ້ຄືທຳງານໄມ່ໄດ້ນະ ທຳງານນີ້ຄືຜິດເລີຍນະ ໃຊ່ ຄັບຜົມ ເນາະ ຂອບຄຸນມາກພີ່ ອັນນີ້ກໍເຈົ້າໜ້າທີ່ຄັບ ຂອບຄຸນມາກຄັບ ນ້ອງມາວັນແລກ ກໍເຈີໂດນຕວດ ກໍຂອບຄຸນມາກເນາະ ຄືຖ້າຫາກວ່າເຮົາມີຖືກຕ້ອງແບບນີ້ ພີ່ເຂົາກໍໃຫ້ຄຳແນະນຳ ນີ້ນະ ຄືປະເທດໄທເນາະ ປະເທດໄທຄືເຂົາຈະໄມ່ ຄືບ່າວນ້ອຍນະ ບ່າວນ້ອຍມັກຄືແບບເມືອງໄທນີ້ ເພິ່ນຈະບໍ່ລຸກລາມເຮົາ ຖ້າກໍລະນີເຮົາມາແບບຖືກຕ້ອງອະ ເພິ່ນຈະໄມ່ຮຽກວ່າ ເຮີ້ຍ ຂໍຄ່ານ້ຳ ຂໍຄ່ານັ້ນຄ່ານີ້ ນີ້ຄືສິ່ງທີ່ບ່າວນ້ອຍປະທັບໃຈນະ ປະທັບໃຈຄົນໄທອະ ຖ້າເຮົາມາຖືກຕ້ອງອະ ຄືເຂົາແບບໃຫ້ຄຳແນະນຳເລີຍນະ ຖ້າເຮົາໄມ່ຖືກຕ້ອງ ໂດນນະ ເນາະ ອັນນີ້ກໍຝາກເປັນແນວທາງ ຄົນທີ່ຊິເຂົ້າມາໄທເນາະ ອັນນີ້ພີ່ ຜົມຂໍອະນຸຍາດເອົາລົງຊ່ອງຢູທູບນະຄັບເນາະ ຂໍອະນຸຍາດກ່ອນ ດຽວ ເພາະວ່າຄົນໄທ ອີກຢ່າງນະ ທີ່ຈະໃຫ້ໜຸ່ມລາວຮູ້ ລະເມີດສິດສ່ວນບຸກຄົນ ຖ້າເຮົາໄມ່ຂໍອະນຸຍາດນະ ຄືລະເມີດນະ ອັນນີ້ເນາະ ຖ້າໄປຖ່າຍພີ່ເຂົາແບບນີ້ ເຮົາຕ້ອງຂໍອະນຸຍາດກ່ອນທີ່ຈະນຳລົງໄປໃຫ້ຄົນອື່ນ ເພື່ອເພີ່ມຄວາມຮູ້ໃຫ້ຄົນອື່ນ ເນາະ ຄົນອື່ນທີ່ບໍ່ຮູ້ຊີ້ນະ. ນີ້ກະສະແດງບັດເບິ່ງ ຄືມາຖືກຕ້ອງນະເຮົາເນາະ. ແມ່ນໆ ມາຖືກຕ້ອງ. ນີ້ ບໍ່ເບິ່ງໜ້າກໍໄດ້ເນາະ ຂໍສັ່ນ ນ້ອງເຂົາສັ່ນ ສັ່ນເດີ ນ້ອງສັ່ນ. ຖາມວ່າອ້າຍສັ່ນບໍ່? ອ້າຍນະປົກກະຕິ ອ້າຍຄຸ້ນເຄີຍກັບປະເທດໄທຢູ່ແລ້ວ ຄຸ້ນເຄີຍກັບເຈົ້າໜ້າທີ່ເພິ່ນຢູ່ແລ້ວເນາະ. ຖ້າມາຖືກຕ້ອງກໍນີ້ແຫຼະ ພີ່ເຂົາກໍຕວດນີ້ ເຫັນໄໝ? ອັນນີ້ພີ່ເຂົາກໍຕວດເນາະ ຖ້າມາຖືກຕ້ອງນະ. ຂອບຄຸນມາກພີ່ ຂອບຄຸນຄັບ ຄັບຜົມ. ຄັບ ເຈົ້າໜ້າທີ່ຕຳຫຼວດເພິ່ນມາຕວດເນາະ. ສັ່ນບໍ່? ສັ່ນ ຄືເຈົ້າໜ້າທີ່ໄທນີ້ເພິ່ນບໍ່ເຮັດຫຍັງແນ່ນອນ ຖ້າເຮົາມາຖືກຕ້ອງເນາະ ໝັ້ນໃຈໄດ້ເລີຍ ເຊື່ອໃຈໄດ້ເລີຍ ຄືເພິ່ນຈະບໍ່ເຮັດຫຍັງແນ່ນອນ. ຖ້າເຮົາບໍ່ຖືກຕ້ອງນີ້ ຕຽມໂຕນະ ຕຽມໂຕສົ່ງກັບເລີຍນະ. ນີ້ຄືລະບົບຂອງຄົນໄທເນາະ. ນີ້ເພິ່ນມາຕວດ ເພິ່ນມາຕວດຕະເວນ ຮັກສາຄວາມປອດໄພໃນສວນເນາະ. ເພິ່ນມາເບິ່ງເພື່ອວ່າຢ້ານວ່າມີໄວລຸ້ນ ຫຼືວ່າມີຊາວຕ່າງຊາດມາເກາະກຸ່ມ ມາເຮັດສິ່ງບໍ່ດີ ເພິ່ນຈະມາເບິ່ງ ເຫັນບໍ່? ເຫັນບໍ່? ເພິ່ນຈະຍ່າງເລາະເບິ່ງຕາມສວນເນາະ. ຖ້າຫາກວ່າເຮົາຖືກຕ້ອງ ເພິ່ນບໍ່ເຮັດຫຍັງເຮົາ. ມັກບໍ່ລະບົບແບບນີ້? ມັກ ມັກ ມັກ. ມີບໍ່ຂໍຄ່ານ້ຳ? ບໍ່ມີ. ແຕ່ວ່າສັ່ນ ຍັງສັ່ນຢູ່ບໍ່? ສັ່ນ ສັ່ນບໍ່ເຊົາເນາະ ຕົກໃຈເນາະ ຍັງສັ່ນບໍ່ເຊົາ. ເຂົ້າໃຈຄວາມຮູ້ສຶກຢູ່ດອກເນາະ ເພາະວ່າເຈີເຈົ້າໜ້າທີ່ຄັ້ງແລກອາດຊິເປັນແບບນັ້ນແຫຼະ. ແຕ່ວ່າເຮົາບໍ່ຕ້ອງຢ້ານດອກ ບໍ່ຄືບາງປະເທດໃດ ຂໍຕວດສອບຕ້ອງມີຄ່ານອກຄ່ານ້ຳເນາະ ບາງປະເທດຫັ້ນນະ. ແຕ່ເພິ່ນບໍ່ມີດອກ. ສະນັ້ນເຮົາເຮັດຖືກຕ້ອງ ເຮົາບໍ່ຕ້ອງຢ້ານ ເພິ່ນແຄ່ຕວດສອບຊື່ໆ. ແຕ່ວ່າໄປທ່ຽວໄປຫຍັງ ໄປສວນສາທາລະນະແບບນີ້ ພະຍາຍາມເນາະ ຢ່າຊິສຽງດັງໂບກເວກໂວຍວາຍ ແລ້ວກະໜຶ່ງ ຢ່າຊິເກາະກຸ່ມກັນຫຼາຍຄົນ ເກາະກຸ່ມກັນຫຼາຍຄົນເພິ່ນບໍ່ໄດ້ວ່າດອກ ແຕ່ວ່າຢ່າຊິສ້າງຄວາມລຳຄານໃຫ້ເພື່ອນລອບຂ້າງຫັ້ນນະ. ຄົນທີ່ເຂົາມາຫຼິ້ນມາທ່ຽວຫັ້ນ ຢ່າຊິສຽງດັງເນາະ ຄົນໄທເພິ່ນບໍ່ມັກ ເພິ່ນມັກແບບງຽບໆ ເພິ່ນມັກແບບສ່ວນຕົວ ສ່ວນຕົວ ທ່ຽວໄດ້ ແຕ່ວ່າຕ້ອງເກງໃຈເພິ່ນນຳ ເກງໃຈສະຖານທີ່ເພິ່ນນຳວ່າຄວນເຮັດຈັ່ງໃດໃຫ້ມັນກົມກືນກັບເພິ່ນ. ບໍ່ແມ່ນວ່າໄປທ່ຽວແລ້ວຊິໂບກເວກໂວຍວາຍຫຼາຍ. ອັນນີ້ບໍ່ໄດ້ໝາຍເຖິງເຈົ້າຂອງຄລິບເດີ ໝາຍເຖິງວ່າໃຜກໍແລ້ວແຕ່ຄົນລາວເນາະ ເທົ່າທີ່ຂ້ອຍເຫັນຫັ້ນນະ. ຂ້ອຍເຫັນໄປທ່ຽວສວນສາທາລະນະແຕ່ລະເທື່ອ ຂ້ອຍເຫັນກຸ່ມຕະຫຼອດ ແຕ່ບໍ່ຮູ້ລະກຸ່ມຄົນລາວ ຫຼືກຸ່ມຄົນພະມ້າ. ແຕ່ສ່ວນຫຼາຍຂ້ອຍໜ້າຊິເຫັນກຸ່ມຄົນພະມ້າ ມັກຊິມັກເປັນກຸ່ມ ແລະໂບກເວກໂວຍວາຍແບບບໍ່ເກງໃຈນະ. ບາງທີຕົ້ນໄມ້ທີ່ເພິ່ນປູກແບບວ່າໃບເອ້ໃບຫຍັງນີ້ ກໍຂຶ້ນໄປປີນໄປຫຍັງ ມັນບໍ່ເໝາະສົມ ພຶດຕິກຳແບບນີ້ເນາະ. ແຕ່ວ່າເຈົ້າໜ້າທີ່ເພິ່ນກໍແນະນຳດີ ດີນະ ແນະນຳດີ ເອົາດີວ່າຕ້ອງເຮັດຈັ່ງຊັ້ນເຮັດຈັ່ງຊີ້. ຄືນ້ອງຄົນນີ້ລາວມາຄັ້ງແລກ ລາວກໍອາດຊິຕົກໃຈນິດໜຶ່ງ ແຕ່ບ່າວນ້ອຍລາວບໍ່ຕົກໃຈ ລາວ ເພາະວ່າລາວມີບັດຖືກຕ້ອງເນາະ. ແຕ່ວ່ານ້ອງຄົນນີ້ແຫຼະ ລາວບໍ່ເຄີຍ ລາວມີບັດທ່ອງທ່ຽວ ແຕ່ວ່າມີບັດທ່ອງທ່ຽວແລ້ວຢ່າໄປລອຍເຮັດງານນະເນາະ. ທ່ອງທ່ຽວຄືທ່ອງທ່ຽວນະ ບໍ່ແມ່ນວ່າລອຍທ່ອງທ່ຽວແຕ່ລອຍໄປເຮັດງານນີ້ບໍ່ໄດ້ເດ້ ໂດນນະເນາະ. ຢ່າຊິໄປເຮັດໃດ ເປັນສິ່ງທີ່ບໍ່ດີ. ແຕ່ວ່າເຮົາກະມາຖືກຕ້ອງຫັ້ນດີແລ້ວ. ເພິ່ນບໍ່ມີຫຍັງດອກ ເຈົ້າໜ້າທີ່ໄທເພິ່ນຊິໄດ້ຄືຕວດສອບຊື່ໆ ເພິ່ນແນະນຳອີກຕ່າງຫາກ ທາງທີ່ດີ ທາງທີ່ຖືກຕ້ອງ. ບາງປະເທດລຽບຮ້ອຍເນາະ ຕ້ອງມີຄ່ານ້ຳຄ່ານ້ຳໃຈ ຈັກນິດຈັກໜ້ອຍກໍວ່າກັນໄປ. ບາງປະເທດເດີພີ່ນ້ອງ ບໍ່ໄດ້ໝາຍເຖິງປະເທດໃດ ທຸກຄົນກໍຊິໜ້າຊິຮູ້ເນາະ. ອັນນີ້ເພິ່ນບໍ່ມີ ເພິ່ນແຄ່ຕັກເຕືອນ ເພິ່ນບໍ່ເຮັດຫຍັງເກີນໜ້າທີ່ຂອງເພິ່ນດອກ ນອກຈາກເຂົາເຈົ້າຜິດ ເພິ່ນຈັ່ງຈັບ ເພິ່ນຈັ່ງປັບເນາະ. ເໝືອນທີ່ວ່າກ່ອນໜ້ານີ້ ມີແຕ່ລະຄົນ ແຕ່ລະຄົນອອກມາເວົ້າ ເປັນຫຍັງເພິ່ນຄືຈັບຄືປັບ ກໍເພາະປາກດີ ກໍເພາະປາກດີບໍ່ພໍ ແຖມຜິດກົດໝາຍອີກ ບໍ່ມີບັດບໍ່ມີຫຍັງຫັ້ນແຫຼະ ເພິ່ນຈັ່ງຈັບ ແລ້ວກໍແບັກລິດສົ່ງກັບປະເທດແບບຖາວອນເນາະ. ແຕ່ຄືກຸ່ມນີ້ຫັ້ນ ເພິ່ນກໍບໍ່ມີເຈດຕະນາຫຍັງດອກ ເພິ່ນແຄ່ຖ່າຍຄລິບ ແຕ່ວ່າລໍພໍເພິ່ນເຫັນ ເພິ່ນກໍສົງໄສຫັ້ນແຫຼະ. ເພາະວ່າມັນ ບ້ານເມືອງເພິ່ນກໍເປັນຈັ່ງຊີ້ເນາະ ເພິ່ນດູແລຄວາມສະຫງົບ ລໍພໍກະແນວໃດທີ່ເພິ່ນຄິດວ່າຜິດປົກກະຕິ ເພິ່ນກໍຕ້ອງແຈ້ງເຈົ້າໜ້າທີ່ຕຳຫຼວດເຂົ້າມາຕວດສອບວ່າກຸ່ມນີ້ເຂົາມີເຈດຕະນາອີ່ຫຍັງ ເຮັດອີ່ຫຍັງຜິດປົກກະຕິ ມີກ້ອງມີຫຍັງຖ່າຍ. ລໍພໍເພິ່ນກໍຕົກໃຈຄືກັນແຫຼະເນາະ ເພາະວ່າເພິ່ນອາດຊິແປກຫູແປກຕາ ບໍ່ເຄີຍເຫັນນີ້ນະວ່າ ເອົ້າ ພວກນີ້ເຂົາຕ້ອງການອີ່ຫຍັງ ຄືມາຖ່າຍແບບນີ້. ເພາະວ່າລໍພໍເຮັດຖືກນະ ອັນນີ້ບໍ່ໄດ້ໂທດໃຜເດີພີ່ນ້ອງ ໝາຍເຖິງວ່າລໍພໍເພິ່ນເຮັດຖືກເນາະ. ແຕ່ກຸ່ມຢູທູບເບີລາວກໍຖືກກໍບໍ່ຖືກຢູ່ເນາະ ແຕ່ວ່າເຮົາກໍຄວນທີ່ວ່າພະຍາຍາມບອກລໍພໍເພິ່ນນຳແດ່ ເພິ່ນຊິໄດ້ເຂົ້າໃຈວ່າເຈດຕະນາຂອງເຮົາຄືມາແຄ່ຖ່າຍຄລິບຊື່ໆເນາະ ເພິ່ນຊິໄດ້ຮູ້. ສົມມຸດວ່ານະ ຍ່າງໄປບອກເຈົ້າໜ້າທີ່ເພິ່ນວ່າ ເຈົ້າໜ້າທີ່ລໍພໍຍ່າງໄປບອກກໍໄດ້ວ່າ ຂ້ອຍມີເຈດຕະນາແຄ່ຖ່າຍຄລິບຊື່ໆເດີ ຖ່າຍຄລິບລົງຢູທູບຊື່ໆ ບໍ່ມີເຈດຕະນາອີ່ຫຍັງ ອັນນີ້ແຄ່ເຂົ້າໃຈຜິດກັນຊື່ໆດອກ. ລໍພໍເພິ່ນອາດຊິຄິດວ່າກຸ່ມພວກເຈົ້າມາເຮັດບໍ່ດີຫຍັງສັກຢ່າງກໍໄດ້ເນາະ ເພາະວ່າເພິ່ນກໍດູແລຄວາມສະຫງົບ ອັນນີ້ຖືກຂອງເພິ່ນແຫຼະເນາະ. ແຕ່ຂໍເຕືອນຢູທູບເບີລາວແຕ່ລະຄົນກໍແລ້ວກັນ ຊິໄປຖ່າຍຄລິບຖ່າຍຫຍັງກໍລະວັງເນາະ ລະວັງໃຫ້ດີ ລະວັງວ່າເຮົາຢ່າລະເມີດກົດບ້ານກົດເມືອງເພິ່ນ. ສະຖານທີ່ໝ່ອງໃດເຮົາຄິດວ່າມັນບໍ່ເໝາະສົມ ເຮົາກໍຢ່າຖ່າຍ ເພາະວ່າຄົນໄທເພິ່ນ ສິດທິສ່ວນຕົວຂອງເພິ່ນນີ້ອັນດັບໜຶ່ງນະ. ເພິ່ນບໍ່ໄດ້ໃຫ້ຖ່າຍມົ້ວຖ່າຍຊົ່ວຄືບ້ານເຮົາເລີຍ. ບ້ານເຮົາປິ່ນກ້ອງໄປທາງໃດກໍໄດ້ເລີຍ. ບ້ານເຮົານີ້ເຮັດຈັ່ງໃດກໍເຮັດໄດ້ ຖ່າຍກ້ອງມຸມໃດກໍຖ່າຍໄດ້ ເພາະວ່າຄົນລາວສ່ວນມາກເພິ່ນກໍບໍ່ທັນຮູ້ເລື່ອງສິດທິສ່ວນຕົວ ສິດທິສ່ວນບຸກຄົນຫັ້ນນະ. ແຕ່ວ່າພີ່ນ້ອງໄທເພິ່ນ ປະເທດເພິ່ນຈະເລີນ ຊິຖ່າຍມຸມໃດກໍຕ້ອງຂໍອະນຸຍາດ ຕ້ອງລະມັດລະວັງ. ຖ່າຍໄປ ໄປຕິດໜ້າເຂົານີ້ ບາງຄົນເພິ່ນບໍ່ຍອມ ເຈົ້າກໍຕ້ອງໂດນນະ ໂດນຫຍັງ ໂດນປັບ ໂດນຫຍັງກໍໄດ້ ເຂົາຊິແຈ້ງຂໍ້ຫາເຈົ້າກໍໄດ້ ສົມມຸດວ່ານະ. ອັນນີ້ທາງທີ່ດີເຮົາຂໍອະນຸຍາດເພິ່ນກ່ອນ ຊິໄປຖ່າຍມຸມໃດກໍເນາະ ໃຫ້ລະມັດລະວັງ. ອີກຢ່າງເຮົາເປັນຄົນຕ່າງຊາດ ກັບຄົນບ້ານເມືອງເພິ່ນອາດຊິພໍຄຸຍກັນໄດ້ ເຮົາຄົນຕ່າງຊາດ ເຮົາຊິເຮັດອີ່ຫຍັງເຮົາກໍຕ້ອງເກງໃຈມັນ ມັນບໍ່ແມ່ນປະເທດເຮົາ. ຊິໄປຖ່າຍຄລິບມຸມໃດກໍຕ້ອງຄິດກ່ອນວ່າ ເຮີ້ຍ ກູຖ່າຍໄປແລ້ວເໝາະສົມຢູ່ບໍ່? ກໍຂໍຝາກຢູທູບເບີລາວເນາະ ອັນນີ້ບໍ່ໄດ້ວ່າໃຫ້ໃຜ ຂໍຝາກກັນໄວ້ວ່າ ໃຫ້ລະມັດລະວັງຂໍ້ນີ້ນຳ. ສິດທິສ່ວນຕົວຂອງເພິ່ນ ຄົນໄທເພິ່ນ ຄືອັນດັບໜຶ່ງ ສິດທິສ່ວນຕົວຂອງເພິ່ນ. ເຮົາຢ່າລືມວ່າບ້ານເມືອງເຮົາກັບບ້ານເມືອງເພິ່ນແຕກຕ່າງກັນໃດ໋. ຄວາມຄິດຄວາມອ່ານແຕກຕ່າງກັນ ປະເທດໃດຈະເລີນ ຄວາມຄິດແຮ່ງຊິຈະເລີນໄປນຳ. ຄວາມຄິດຈະເລີນບໍ່ພໍ ແຕ່ສິດທິສ່ວນຕົວກໍສູງຂຶ້ນນຳ. ບໍ່ແມ່ນວ່າໃຜຢາກຖ່າຍກໍຖ່າຍໄດ້ໃດ໋. ຍິ່ງປະເທດຈະເລີນຍິ່ງຄັກ ຈະໄປຖ່າຍໃສ່ໜ້າເຂົາ ເຂົາດ່າຢູ່ເດ້. ບາງຄົນກ້ອງຈັບໜ້າໜຶ່ງເຂົາຍັງດ່າເລີຍ ເຂົາວ່າມັນເປັນສິດທິສ່ວນຕົວຂອງເຂົາ ກໍຖືກຄວາມເຂົາເນາະ. ແຕ່ບ້ານເຮົາຫັ້ນບໍ່ທັນມີດອກແບບນີ້. ຖາມວ່າມີບໍ່? ມີໜ້ອຍທີ່ສຸດໃນຕົວເມືອງ ແຕ່ແຖວບ້ານນອກນີ້ ຖ່າຍໃສກໍຖ່າຍໄດ້ ເພິ່ນບໍ່ວ່າ. ນອກຈາກທີ່ຖ່າຍແຕ່ວ່າສະຖານທີ່ລາຊະການ ເພິ່ນບໍ່ໃຫ້ຖ່າຍຢູ່ໃນລາວເນາະ. ແຕ່ວ່າສະຖານທີ່ທົ່ວໄປຖ່າຍໄດ້ ເພິ່ນບໍ່ໄດ້ວ່າດອກ. ແຕ່ວ່າຢູ່ໃນໄທນີ້ ຊິຖ່າຍຄລິບຖ່າຍຫຍັງ ພວກຢູທູບເບີລາວເຫັນຖ່າຍຄລິບຖ່າຍຫຍັງ ກະໃຫ້ລະມັດລະວັງຊ່ອຍກັນເນາະ. ບໍ່ຢາກໃຫ້ຢູທູບເບີລາວກັບປະຊາຊົນຄົນໄທເພິ່ນລັງກຽດເຮົາຫັ້ນນະ ໃຫ້ເພິ່ນລັງກຽດຢູທູບເບີລາວວ່າ ເອີຍ ຢູທູບເບີລາວນີ້ບໍ່ມີແບບວ່າຄວາມເກງໃຈເດີ ຢາກຖ່າຍມຸມໃດກໍຖ່າຍ. ແຕ່ໃຫ້ລະມັດລະວັງຂໍ້ນີ້ນຳແດ່ເນາະ. ຢູທູບເບີລາວເພິ່ນອາດຊິຮູ້ ແລະບາງຄົນຮູ້ ຄືວ່າໜ້ອຍລາວຮູ້ ເພາະວ່າລາວສຶກສາຂໍ້ມູນມາຫຼາຍ. ແຕ່ບາງຄົນ ໂດຍສະເພາະນ້ອງໃໝ່ຄືຄົນນີ້ນະ ນ້ອງໃໝ່ທີ່ວ່າຈະເຂົ້າມາຖ່າຍຄລິບຢູ່ເມືອງໄທນີ້ ກໍໃຫ້ລະມັດລະວັງສິດທິສ່ວນຕົວຂອງເພິ່ນ ເພາະວ່າບ້ານເມືອງເພິ່ນບໍ່ຄືບ້ານເມືອງເຮົາ ຊິເອົາຄວາມຄິດບ້ານເຮົາມາໃສ່ຢູ່ບ້ານເພິ່ນບໍ່ໄດ້ໃດ໋. ບ້ານເຮົາມຸມໃດກໍຖ່າຍໄດ້ຄືເຂົາວ່າແຫຼະ ແຕ່ບ້ານເພິ່ນຕ້ອງລະມັດລະວັງ. ແຕ່ທາງທີ່ດີມີພີ່ລ້ຽງຄືບ່າວນ້ອຍລາວແນະນຳເນາະ ວ່າຄວນຖ່າຍ ບໍ່ຄວນເອົາລົງຈັ່ງໃດ ຊິເອົາລົງກໍຕ້ອງຂໍອະນຸຍາດເພິ່ນກ່ອນ ກໍຕ້ອງຈັ່ງຊັ້ນເນາະ. ປະເທດທີ່ເຂົາຈະເລີນ ເຂົາກໍຕ້ອງເປັນຈັ່ງຊັ້ນ ຄວາມຄິດຄວາມອ່ານເຂົາຕ້ອງມີຄວາມຄິດສ່ວນຕົວ ຕ້ອງມີພື້ນທີ່ສ່ວນຕົວ ບໍ່ແມ່ນວ່າທຸກຄົນຊິລ້ຳໄດ້. ກໍຊິຝາກໄວ້ແຄ່ນີ້ເນາະ ກໍບໍ່ມີຫຍັງຫຼາຍດອກ ນ້ອງເຂົາອາດຊິຕົກໃຈໄປຫຼາຍເຕີບ ກະເນາະ ເອີ້ນຂວັນມາກໍແລ້ວກັນ. ຫວັງວ່າລອບໜ້າກະຊິບໍ່ຕື່ນເຕັ້ນຄືຈັ່ງຊີ້ດອກ ເຄີຍເຈີແລ້ວເນາະ. ກໍບໍ່ມີຫຍັງດອກ ເພິ່ນຕວດສອບແລ້ວກໍບໍ່ມີຫຍັງ ເພິ່ນກໍປ່ອຍໄປ ເພາະວ່າເຈົ້າໜ້າທີ່ໄທເພິ່ນບໍ່ເຮັດເກີນມາກກວ່ານີ້ດອກ ສົມມຸດວ່າເຮົາມາຖືກຕ້ອງ. ແຕ່ວ່າບັດທ່ອງທ່ຽວຄືທ່ອງທ່ຽວແຫຼະ ບໍ່ແມ່ນທ່ອງທ່ຽວລອຍເຮັດງານບໍ່ໄດ້ເດ້ນັ້ນເນາະ ຢ່າຊິໄປເຮັດແນວນັ້ນ ບໍ່ດີເນາະ. ເຮົາທ່ອງທ່ຽວຄືທ່ອງທ່ຽວ ເຈດຕະນາເຮົາແຄ່ມີບັດທ່ອງທ່ຽວ ຊັ້ນຢາກເຮັດງານກໍໄປເຮັດບັດ MOU ໃບອະນຸຍາດທຳງານໃຫ້ມັນຖືກຕ້ອງ ກໍເຮັດ ຫາງານຫາຫຍັງເປັນທີ່ເປັນແຫຼ່ງກໍເຮັດຈັ່ງຊີ້ເນາະ. ແຕ່ວ່າຖ່າຍຄລິບຖ່າຍຫຍັງໃຫ້ລະມັດລະວັງ ພື້ນທີ່ສ່ວນຕົວຂອງເພິ່ນ ຄົນໄທຄືອັນດັບໜຶ່ງ. ປະເທດຈະເລີນ ຍິ່ງຄວາມຄິດຍິ່ງຈະເລີນ ແຕ່ພື້ນທີ່ສ່ວນຕົວເພິ່ນຕ້ອງມີ ຫ້າມຫຍຸ້ງ ຫ້າມໂຫວກເຫວກໂວຍວາຍຕາມສວນສາທາລະນະ. ຂ້ອຍເຫັນແຕ່ລະເທື່ອ ຂ້ອຍເຫັນກຸ່ມພະມ້າ ກຸ່ມຄົນລາວມີບໍ່? ມີ ແຕ່ວ່າບໍ່ປານໃດ. ແຕ່ພະມ້ານີ້ເຂົາບໍ່ຊິ ຈັ່ງໃດລະ ບໍ່ຮູ້ລະ ເຂົາບໍ່ຄ່ອຍຢ້ານ ບໍ່ຄ່ອຍຫຍັງ ເຂົາໂຫວກເຫວກໂວຍວາຍ ເທົ່າທີ່ຂ້ອຍເຫັນຫັ້ນນະ. ທ່ານຜູ້ຊົມໄປກ່ອນເນາະ ໃຜມີຄວາມຄິດຄວາມເຫັນຈັ່ງໃດ ຄອມເມັນໃຕ້ຄລິບ. ອັນນີ້ຂໍກ່າວຄຳວ່າສະບາຍດີ ສະບາຍດີ. ເຈົ້າຢູ່ກັບເຂົາເຈົ້າກໍຄົງຊິດີ ແຕ່ໂຕອ້າຍນີ້ຍັງບໍ່ຄິດຊິລືມ ອ້າຍຍັງຄົງຄິດເຖິງເຈົ້າຢູ່ທຸກວັນ ເຈົ້າຢູ່ທຸກວັນ. ອ້າຍບໍ່ໄດ້ຫວັງໃຫ້ເຈົ້ານັ້ນກັບມາ ແຄ່ຢາກໃຫ້ຮູ້ວ່າອ້າຍ